ཨོལ་ཨིན་ཌི་ཡ་རེ་ཌིའོ་གླེ་བརྒྱུད་དེ་ཨོ་གསྟ་ཟླའི་ཚེས་1ནེ་ཚེས་15ཚུགས་པ་ཡུལ་ལི་རང་དབང་དགའ་སྟོན་དང་འབྲེལ་ཏེ་མཁས་པ་གུན་དང་ཉམ་པོ་གོ་རྒྱན་སོ་སོའི་ཀ་གྲོས་བསྡུར་རི་སྒྲིག་རིམ་གསན་ཅེས་ལ་ཕུལ་ལིན་ཅིག་དང་ཨིན། ཡང་དེ་རིང་ངི་གྲོས་བསྡུར་རི་ཁག་གི་ནང་ང་གསན་མཁན་ལྷན་རྒྱས་སི་སྭཆ་བྷ་རཏ་ཨ་བྷི་ཡན་ཡང་ན་རྒྱ་གར་གཙང་སྦྲའི་ལས་འགུལ་ལི་སྐོར་ལ་གྲོས་བསྡུར་ཅིག་གསན་ཐུབ་ཨིན། गली मोहल्ले चौराहे सब साफ बनाते चले चलो। हे, अपने घर को सबसे बढ़कर स्वच्छ बनाते चले चलो। सड़कों को चमका के, हर कोना महका के, दुनिया को दे हम दिखा। चलो स्वच्छ बनाए नागदा, चलो स्वच्छ बनाए नागदा। स्वच्छ बनाए नागदा, चलो स्वच्छ बनाए नागदा। अब कचरे की खैर न होगी, मान लिया है, ठान लिया। अब कचरे की खैर न होगी, मान लिया है, ठान लिया। सड़कें गंदी और न होंगी, ठान लिया तो ठान लिया। अपना शहर है ये, दिल है, जिगर है ये, सबको ये दे हम बता। चलो स्वच्छ बनाए नागदा, चलो स्वच्छ बनाए नागदा। स्वच्छ बनाए नागदा, चलो स्वच्छ बनाए नागदा। གསན་མཁན་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་ཀ་ཟུག་ང་ཏང་ཚང་མ་ཐུགས་རྒྱུས་ཨིན་ནོག། རྒྱ་གར་གཞུང་ངི་ཕྱོགས་ནེ་སྭཆ་བྷ་རཏ་ཨ་བྷི་ཡན་ཞུ་ཨིན་དང་རྒྱ་གར་གང་པོའི་ནང་ཏེ་ནེ་གཙང་སྦྲའི་ལས་འགུལ་ཅིག་མ་རྒྱ་ཆེན་མོའི་ཀ་སྲུལ་ལིན་ཅིག་དང་ནོག། ཏེ་ནེ་ཡུལ་ལི་གཞན་ཁག་གུན་དང་ཙོགས་ལ་ང་ཏང་ཏེ་ནེ་ལ་དྭགས་དབུས་གཞུང་མངའ་སྡེ་ནང་ངང་སྭཆ་བྷ་རཏ་ཨ་བྷི་ཡན་ནི་འཆར་གཞིའི་ནང་ལོགས་ཀ་གཞུང་ངི་ལྡ་ནེ་ཀ་གཞུང་དང་སྒེར་རི་ཚོགས་པ་གུན་ནི་ལྡ་ནེ་ཀ་སྒྲིག་རིམ་དང་འཆར་གཞི་སྣ་ཚོགས་ཤིག་སྲུལ་ལིན་ཡོད་དེ་ནོག། ཏེ་ན་ཙོགས་ལ་ཏེ་ནེ་གླེ་ནང་ངང་ལ་དྭགས་ཨི་ཀོ་ལོ་ཇི་ཀལ་ཌི་ཝེ་ལོབ་མེནཊ་གུ་རུབ་དང་ཏེ་ནེ་གཞུང་ཚིགས་གྲ་སྒྲིག་པ་གཉིས་ཀའི་ཟུང་འབྲེལ་ལ་གཙང་སྦྲའི་ལས་འགུལ་ལི་སྒྲིག་རིམ་མི་ནང་ལོགས་ཀ་འཆར་གཞི་སྣ་ཚོགས་ཤིག་སྲུལ་ལིན་ཡོད་དེ་ནོག། ཏེ་ནེ་ཏེའི་སྐོར་ལ་ཞིབ་གསལ་གྲོས་བསྡུར་མཛད་ཅེས་ལ་ང་ཞའི་ལེ་ཌེག་གི་ཝ་ཊར་ཨེན་ཌ་སེ་ནི་ཊེ་ཤན་ནི་ཏེ་ནེ་ཀོ་ཨོར་ཌི་ནེ་ཊར་ཕུན་ཚོགས་དབང་མོ་ལེ་སྐྱོད་ཞུས་ཏེ་ཡོད། ཏེ་ནེ་ཚང་མའི་སང་སྔོན་ལ་ཕུན་ཚོགས་དབང་མོ་ལེ་ཏེ་ནེ་ང་ཞའི་འི་སྒྲིག་རིམ་མི་ནང་སྐྱོད་ཅེས་ལ་དགའ་བསུ་ཞུ་ཨིན། ཇུ་ལེ། ཇུ་ལེ། ཀ་ས་ཕུན་ཚོགས་དབང་མོ་ལེ་ཏེ་ནེ་ད་ཚང་མའི་སང་སྔོན་ལ་སྭཆ་བྷ་རཏ་ཨ་བྷི་ཡན་ཏེ་ནེ་འི་འཆར་གཞི་བོ་ཅི་ནོག་ཏེའི་སྐོར་ལ་ཏེ་ནེ་ངོ་སྤྲོད་མདོར་བསྡུས་ཤིག་སལ་གནང་ལེ་ཇུ། སྭཆ་བྷ་རཏ་མི་ཤན་ཡ་སྭཆ་བྷ་རཏ་ཨ་བྷི་ཡན་འི་བོ་རྒྱ་གར་གང་པོའི་ནང་ང་2nd October 2014ན་ལོན་ཅ་སོང་ཀྱག་ཡ་ལེ། འི་བོ་ང་ཏང་པྲའིམ་མི་ནིས་ཊར་ན་རེན་དྲ་མོ་དི་འགོ་འཛུགས་མཛད་ཀྱག། ཏེ་ནེ་འི་མི་ཤན་ནི་ཨན་ཌར་ང་ཏང་ཅ་ལག་ཁ་ཅིག་ཡོད་ཀྱག་ཡ་ལེ། གཅིག་པ་ད་ཨིན་ནོག་ལེ་ཀི་ང་ཏང་ཀ་ཟུག་གི་ཨོ་པན་ཌེ་ཕི་ཀེ་ཤན་མེད་ཁན་ཅོ་ཅེས། ཨོ་པན་ཌེ་ཕི་ཀེ་ཤན་ཟེར་ན་མི་གཙང་བ་ཕི་ལོག་ག་མེད་ཁན་ཅོ་ཅེས་ཨིན་ནོག་ཡ་ལེ། ཏེ་ནེ་གཉིས་པ་ཟེར་ན་ཀི་ང་ཏང་སོ་ལིཌ་ཝེསྚ་ཀ་ཟུག་གི་ལེ་མོ་ཅོས་ཏེ་མེ་ནེཇ་ཅོ་ཨིན། ང་ཏང་ཁྱིམ་ས་ང་ཏང་ཁང་པ་ནེ་བིང་ཁན་གུན་ང་ཏང་མུ་ནི་སི་པ་ལི་ཊི་གཅིག་པོ་མན་ཏེ་ང་ཏང་རེས་པོན་སི་བི་ལི་ཊི་ནན་ཏེ་ང་ཏང་ཀ་ཟུག་མེ་ནེཇ་ཅོ་ཨིན། ཁྱིམ་ས་གུན་ཡང་བཀོལ་ཉན་ཅེས་གུན་བཀོལ་ཏེ་ཏེ་ནེ་ཉུང་པོ་ང་ཏང་ལེནཌ་ཕིལ་ཡ་མ་ནེ་ཙམ་ཉུང་པོ་ང་ཏང་སའི་ནང་བཀབ་ཅེས་ལེ། ཨིན་ན་སྒྲིག་རིམ་མི་ནང་ལོགས་ཏེ་ནེ་མེ་ནུ་ཨལ་སི་ཀེ་ཝེན་ཇིང་ཡང་མེད་ཁན་ཅོ་ཅེས། མེ་ནུ་ཨལ་སི་ཀེ་ཝེན་ཇིང་ཟེར་ན་ང་ཏང་ངི་ལུད་ཕིང་ཅེས་ནང་ཁྱིམ་ས་ལོང་ཅེས། འི་བོ་མན་པ་ཏེ་ནེ་ང་ཏང་ཀ་ཟུག་གི་མི་གུན་ནི་སྤྱོད་པའི་ནང་ང་ཏང་འགྱུར་བ་ཁྱོང་ཨིན། ཏེ་ནེ་ཁྱིམ་ས་མ་ཕང་ང་ཁྱིམ་ས་ལེ་མོ་ཅོས་ཏེ་སོ་སོ་ཅོས་ཏེ་ཀ་ཟུག་གི་ང་ཏང་མུ་ནི་སི་པལ་ཀོ་མི་ཊི་ཡ་ཏང་ཨིན་ཡ་ལེ། ཏེ་ནེ་ཨིན་ན་འཆར་གཞི་ནང་ཡ་ལེ་ཏེ་ནེ་ང་ཏང་གོ་ཝར་མེནཊ་ཊི་བདེ་སྤྱོད་རྩིས་ག་ལ་ཏེ་ནེ་སབ་སི་ཌི་མང་པོ་སལ་ལ་མཛད་ཀྱག་ལེ། ཏེ་ནེ་སྭཆ་བྷ་རཏ་མི་ཤན་བོ་ཡ་ལེ་ཏེ་ནེ་སྣ་གཉིས་ཡོད་ཀྱག་ཡ་ལེ། གཅིག་གཅིག་ཨིན་ནོག་སྭཆ་བྷ་རཏ་མི་ཤན་གྲ་མིན་ཀ་མི་ནིས་ཊྲི་ཨོཕ་ཌྲིང་ཀིང་ཝ་ཊར་ཨེན་ཌ་སེ་ནི་ཊེ་ཤན་ནི་ཨན་ཌར་ཡོང་ནོག་ཡ་ལེ། ཏེ་ནེ་གཅིག་གཅིག་ཨིན་ནོག་སྭཆ་བྷ་རཏ་མི་ཤན་ཨར་བན་ཀ་མི་ནིས་ཊྲི་ཨོཕ་ཧའུ་སིང་ཨེན་ཌ་ཨར་བན་ཨ་ཕེར་སི་ཡོག་ག་ཡོང་ནོག་ལེ། ཏེ་ནེ་ཨིན་ནའང་ང་ཏང་སས་ཊེ་ནེ་བལ་ཌི་ཝེ་ལོབ་མེནཊ་གོལ་ SDG6སི་ནང་ལོགས་ཀ་ཡོང་ང་ནོག་ལེ། ཀ་བོའི་ནང་ང་ཏང་འཐུང་ཆུ་ལགས་མོ་ཏེ་ནེ་ང་ཏང་ཐ་ཏོ་ཐ་མ་ལགས་མོ་ཅོ་ཅེས། ཏེ་ནེ་ང་ཏང་གྲེ་ཝ་ཊར་བླེག་ཝ་ཊར་མེ་ནེཇ་ཅོ་ཅེས་འི་ཚང་མ་འཆར་གཞི་ཡོང་ང་ནོག་ལེ། ཀ་ས་ཕུན་ཚོགས་དབང་མོ་ལེ་ཏེ་ནེ་ཉེ་རང་ཟིག་ག་དག་ས་སྒམ་ཡུལ་དང་གྲོང་ཁྱེར་གཉིས་ཀའི་འཕྲོ་སྟུག་ག་མཛད་ཁན་ནང་བཞིན་ལ་ཏེ་ནེ་ང་ཏང་ལེ་ཌེག་གི་ཕྱོགས་ནེ་ཏེ་ནེ་ལ་དྭགས་རང་སྐྱོང་ཚོགས་པ་རྫོང་གཞུང་ཚིགས་གྲ་སྒྲིག་པ་ དང་མུ་ནི་སི་པལ་ཀ་མི་ཊི་ཚང་ཀའི་ཟུང་འབྲེལ་ལ་ཏེ་ནེ་ང་ཏང་གྲོང་ཁྱེར་རི་ནང་ང་ལེ་ནང་ང་མུ་ནི་སི་པལ་ལི་འཁོར་རི་ནང་ང་ཡོང་ཁན་ནི་གནས་ས་གུན་ནི་ནང་ང་ཁྱིམ་ས་གུན་སོ་སོ་ཕེས་ཏེ་ཏེ་ནེ་ཀ་ཟུག་ག་ང་ཏང་ཡང་ཡང་བཀོལ་ཉན་ཅེས་ཅན་ནི་ཁྱིམ་ས་གུན་སོ་སོ་ཕེས་ཏེ་ཏེ་གུན་ནི་ཀ་ངེ་ཅག་དམིགས་བསལ་ལི་ཏེ་ནེ་འཆར་གཞི་ཞིག་ཧྲུལ་ཨིན་རག། ཏེ་ནེ་ཏེའི་སྐོར་ལ་ཏེ་ནེ་ངེ་རང་ཞིབ་གསལ་མོལ་ན་ཡོང་ཞུ། ཏེ་ནེ་ལེ་དེག་ཟེར་ན་ལ་དྭགས་ཨི་ཀོ་ལོ་ཇི་ཀལ་ཌི་ཝེ་ལོབ་མེན་ཊ་གུ་རུབ། ཏེ་ནེ་ལེ་དེག་གྱུད་ཏེ་ང་ཏང་ཁོར་ཡུག་སི་ཀ་ལས་མང་པོ་ཞིག་ཅོ་ཨིན་ཡོད་དེ་ནོག་ལེ། ཏེ་ནེ་དག་ས་ཁེར་ན་ལེ་དེག་གི་ནང་ང་ཏང་པྲོ་ཇེཀ་གཉིས་འགྲུལ་ཨིན་ཡོད་ཡ་ལེ། ཅིག་ཅིག་ཨིན་ང་ཏང་ལི་ཝེ་བལ་ལེ་པྲོ་ཇེཀ་ཀའོ་ཡོ་རོ་པི་ཡན་ཡུ་ནི་ཡན་ནི་རོགས་སི་ཀ་འགྲུལ་ཨིན་ཡོད་དེ་ནོག་ཡ་ལེ། ཏེ་ནེ་ཡང་པྲོ་ཇེཀ་ཅིག་ཅིག་ཨིན་ནོག་ལེ་ SA-155 ཀའོ་བོ་ཌེ་རོགས་ཅོས་ཏེ་ནོག་ལེ། ཏེ་ནེ་འི་པྲོ་ཇེཀ་པོ་ང་ཏང་ལོ་གསུམ་ནེ་ 2018 ནེ་ 2020 ཙག་པེ་འགྲུལ་ཨིན་ཡོད་དེ་ནོག་ལེ། ཏེ་ནེ་འི་པྲོ་ཇེཀ་གཉིས་ཀ་ང་ཏང་ LAHDC ནང་མུ་ནི་སི་པལ་ཀ་མི་ཊི་ལེ་ཟུང་འབྲེལ་ལ་ཅོས་ཏེ་ནོག་ཡ་ལེ། ཏེ་ནེ་དག་ས་བོ་ཌ་པྲོ་ཇེཀ་པོ་ང་ཏང་ད་རུང་ལོ་གསུམ་སྐྱེད་ཅེས་ཨིན་ནོག་ལེ། ངས་སྔན་ལ་ཟེར་ར་ཙོགས་ལ་སྭཆ་བྷ་རད་མི་ཤན་ནི་ཨན་ཌར་ཚང་མའི་སང་དང་པོ་ཨོ་པན་ཌེ་ཕི་ཀེ་ཤན་ཕི་རི་ཀའོ་ཟེར་ན་མི་གཙང་བ་ཕི་ལོག་ག་མེད་ཁན་ཅོ་ཅེས་པོ་ཨིན་ནོག་ལེ། ཏེ་ནེ་འི་འཆར་གཞིའི་ནང་ཁུག་ག་ང་ཏང་ལེ་ཨར་ ODF སར་ཊི་ཕའི་སོང་སྟེ་ནོག་ཡ་ལེ། 2016 ནང་ ODF ཟེར་ན་ open defecation free ཡ་ལེ། ཡོ་སར་ཊི་ཕི་ཀེ་ཤན་ང་ཏང་ཨོལ་རེ་ཌི་ཐོབ་སྟེ་ནོག་ལེ། MCA ལ་ཨོལ་རེ་ཌི་ཐོབ་སྟེ་ནོག་ལེ། ཏེ་ནེ་ང་ཏང་ MCL གྱུད་ཏེ་ཡོ་སར་ཊི་ཕི་ཀེ་ཤན་བོ་ Government of India, Quality Control of India through འི་སར་ཊི་ཕི་ཀེ་ཤན་བོ་བཏང་ནོག་ཡ་ལེ། ཏེ་ནེ་ངའི་མུ་ནི་སི་པལ་ཀ་མི་ཊི་ལེ་ཉམ་པོ་ ODF plus plus སར་ཊི་ཕི་ཀེ་ཤན་ནི་ཕིའ་ཨབ་ལའི་ཅོས་ཏེ་ཡོད་ཡ་ལེ། ཡོ་ཟེར་ན་ང་ཏང་ངི་ལེ་གྲོང་ཁྱེར་བོ་ང་ཏང་ངི་མི་གཙང་བ་ཕི་ལོག་ག་མེད་ཁན་ནང་ཏེ་ནེ་མི་མང་སི་ཕིའ་བདེ་སྤྱོད་ལགས་མོ་ནང་ཚིར་ཀ་ཅན་ཏེ་མན་ཏེ་ང་ཏང་ངི་བདེ་སྤྱོད་དེ་ནང་ནེ་བིང་ཁན་ལུད་ལོམ་པ་ནང་སྐམ་པོ་གཉིས་ཀ་ང་ཏང་ངི་ཀ་ཟུག་གི་ཡང་གོ་ནེ་ང་ཏང་ངི་བཀོལ་ཅེས་པོ་འཆར་གཞི་ཡོང་གོས་ས་ནོག་ཡ་ལེ། ཏེ་ནེ་ཨིན་ན་ནང་བཞིན་ངའི་ཟངས་ཏི་ནང་བས་སི་ཊེན་ཌི་ཀ་ལོ་གང་པོ་འགྲུལ་ཅེས་ངའི་བདེ་སྤྱོད་ཅོས་ཏེ་ཡོད་ཡ་ལེ། ཏེ་ན་ཙོགས་ལ་ཏེ་ནེ་ངའི་ཡོང་ཅེས་ཅན་ནི་ལ་ཁ་ཅིག་གི་ནང་ལ་དྭགས་སི་བདེ་སྤྱོད་ད་ཡར་རྒྱས་བཏང་ཅེས་སི་ཕིའ་ community dry toilet མུ་ནི་སི་པལ་ལི་ཝར་ཌ་ཅིག་ཅིག་གི་ནང་ཏེ་ནེ་རྩིག་ཅེས་སི་འཆར་གཞི་ཡང་ཡོད་ལེ། ཏེ་ན་ཙོགས་ལ་ཏེ་ནེ་ངའི་ཀ་ཟུག་གི་ང་ཏང་ལུད་པོ་ཡང་གོ་ནེ་བཀོལ་ཉན་ཅེས་ཅོ་ཅེས་ཏེ་བོའི་ཕིའ་ངའི་སེབ་ཊིག་ཊེང་ཀི་ལུད་པོ་ངའི་མོ་ཊར་འཁོར་ལོ་གྱུད་ཏེ་ངའི་ fecal sludge treatment plant ཡོད་ལེ། དིས་ཀིད་ཚ་ལེ་ཡོད་ག་ཏེ་ཀ་ཁྱེར་ཏེ་ངའི་ཏེའོ་ཊ੍ರೀཊ་ཅོ་ཅེས་སི་འཆར་གཞི་ཡང་ཡོད་ལེ། ཏེ་ན་ཙོགས་ལ་ཏེ་ནེ་ངའི་ PHE ཌི་པཱརཊ་མེན་ཊ་ལེ་ཉམ་པོ་ 24/7 water supply system མི་ཀ་ལས་ཅོ་ཨིན་ཡོད་ལེ། འི་པའི་ལོཊ་པྲོ་ཇེཀ་པོ་ངའི་ཆུ་ཚོད་ཅིག་ཅིག་གི་ནང་མགྱོགས་པ་ཅོ་ཅེས་ཨིན་ལེ། ཏེ་ནེ་འི་ནང་བཞིན་ང་ཏང་ཁམ་པ་ཁམ་པ་འཐུང་ཆུ་དུས་རྒྱུན་ཐོབ་ཅེས་ཨིན་ནོག་ལེ། ཏེ་ནེ་རེ་བ་ཨིན་ཀི་ཡོ་ཆུ་ཚོད་ཅིག་ཅིག་མན་པ་ལེ་གང་པོ་ཏེ་ནེ་ཀར་གིལ་གང་པོ་ངའི་ཡོ་ཅོ་ཉན་ཨིན་ལེ། ཕུན་ཚོགས་མོ་ལེ། ཏེ་ནེ་ཏེའོ་སང་སང་ལ་དག་ས་ཉེ་རང་ཏེའོ་འཕྲོས་ཐུག་ག་རག་པ་ལེ། ང་ཏང་ཕྱི་ལོ་ 2016 གི་ནང་ང་ཏེ་ནེ་ལེ་རྫོང་ང་ open defecation free ཏེ་ནེ་གྱུར་ཁན་ནི་ང་ཏང་ལག་ཁྱེར་ཐོབ་སྟེ་ཨིན་ཞུས་ཏེ་ལེ་ལེ། ཏེའོ་ང་ཏི་ཕིའ་མ་ཡང་ཐད་པའི་ཞལ་ལྟ་ཞིག་ཨིན་ནོག། ཏེའོ་ནང་ཉམ་པོ་ཏེ་ཀ་དྲི་བ་ཏེའོ་ཡོད་ནོག་པ་ལེ། ད་ང་ཏང་དག་ས་ open defecation free ODF ཡང་ ODF plus ཡང་ ODF plus plus ཞུ་རག་པ། ཨོ་ལེ། ཏེ་ནེ་ད་འི་ ODF ཏེ་ནེ་ ODF plus དང་ཏེ་ནེ་ ODF plus plus འི་ཚང་ཀའི་ནང་ཏེ་ནེ་ཁྱད་པར་བོ་ཏེ་ནེ་ཀ་ཟུག་ཞིག་ཡོད་དེ་ནོག། ཏེ་ནེ་མི་མང་སྐོར་ལ་ཏེ་སྐོར་ལ་ཙ་ཅིག་ཉེ་རང་ཧ་གོ་ཅིག་ནང་ལ་ཞུ། ཨོ་ལེ། ཏེ་ནེ་ ODF ཟེར་ན་ཡ་ལེ་ང་ཏང་ open defecation free ཟེར་ཏེ་ནོག་ལེ། འི་བོའི་དོན་དག་པོ་ཏེའོ་ནོག་ཀི་ང་ཏང་མི་གཙང་བ་ཕི་ལོག་ག་མ་ནེ་མེད་ཁན་ཡ་ལེ། ཏེ་ནེ་ང་ཏང་ལ་དྭགས་པའི་ལུགས་སྲོལ་ལེ་ན་མི་གཙང་བ་ཕི་ལོག་ག་བཏང་ཅེས་ཤིག་མ་ནེ་མེད་དེ་ནོག་ལེ། ཏེ་བོའི་ཕིའ་ང་ཏང་འི་ ODF སར་ཊི་ཕི་ཀེ་ཤན་ཐོབ་ཅེས་པོ་ཙ་པིག་ལ་མོ་སོང་སྟེ་ནོག་ཡ་ལེ། ཏེ་ནེ་ ODF plus ཞུ་ན་ ODF plus ཟེར་ན་ང་ཏང་ཅི་ཡོང་གོས་ས་ནོག་ལེ། ODF plus ཟེར་ན་ང་ཏང་ ODF ཡོང་གོས་ས་ནོག་ཡ་ལེ། ཏེའོ་མན་ཏེ་ཏེ་ནེ་ང་ཏང་མི་མང་སི་ཕིའ་བདེ་སྤྱོད་བཀོལ་ཐུབ་པ་ཡོང་གོས་ཤེས་པོ་ཁག་ཅན་ཨིན་ནོག་ལེ། ཏེ་ན་ཙོགས་ལ་ ODF plus plus ཟེར་ན་ཡ་ལེ་ང་ཏང་ ODF plus བདེ་སྤྱོད་དེ་ནང་ནེ་ལུད་པོ་ང་ཏང་ཡང་བཀོལ་ཉན་ཅེས་ཅོ་གོས་ཤེས་ཏེའོ་ཁག་ཅན་ཨིན་ནོག་ལེ། ཀ་ས་ཀ་ས། ཏེ་ནེ་ང་ཏང་ ODF སར་ཊི་ཕི་ཀེ་ཤན་ཐོབ་པ་ཅིག་ཏེ་ནེ་ང་ཏང་ ODF plus plus སར་ཊི་ཕི་ཀེ་ཤན་ནི་ཕིའ་ཌི་རེཀ་ལི་ཨབ་ལའི་ཅོ་ན་འགྲིག་ག་ནོག་ལེ། ཏེ་ནེ་ད་ཕུན་ཚོགས་མོ་ལེ་ད་ང་ཏང་དག་ས་ open defecation free ཡང་ན་ ODF ཏེ་ནེ་ plus ནང་ང་མི་མང་སི་ཕིའ་བདེ་སྤྱོད་ཡོང་གོས་ཤེས། ཏེ་ནེ་ཏེའོ་ནང་ཉམ་པོ་ open defecation free plus plus ནང་ང་ཏེ་ནེ་མི་མང་སི་ཕིའ་བདེ་སྤྱོད་གའོ་ཁྱེར་ནང་ནམ་ཞིག་གི་ནང་བཀོལ་ཐུབ་པ་ཡོང་གོས་ཤེས། ཏེའོ་ནང་ཉམ་པོ་ཏེ་ནེ་ང་ཏང་ ODF plus plus སི་ཐོག་ག་ཏེ་ནེ་ངེ་ཅག་ལག་ཁྱེར་རེ་ཏེ་ནེ་ང་ཏང་ཐོབ་ཅུག་ཅེས་སི་ཏེ་ནེ་བརྩོན་འགྲུས་མཛད་དེན་རག། ཏེ་ནེ་ཏེ་བརྩོན་འགྲུས་སི་ནང་ལོགས་ག་ཏེ་ནེ་ལས་ཚིར་ཀ་ཟུག་རིག་ཧྲུལ་ལེ་ནེ་ཏོང་ལེ་ཇུ། ཏེ་ནེ་ ODF plus plus ཐོབ་པ་ཏེ་ནེ་ང་ཏང་ཅི་གྲ་སྒྲིག་རེ་གོས་ཤེས་ཡོད། ཏེའོ་ངའི་མུ་ནི་སི་པལ་ཀ་མི་ཊི་ལེ་ཐུན་ཏེ་ fecal sludge treatment plant དིས་ཀིད་ཚ་ལ་ཡོག་ག་སིགས་ཏེ་ཡོད་ཡ་ལེ། ཏེ་ནེ་ཨིན་ན་ཅི་ཆ་ནོག་ལེ་ང་ཏང་ཁམ་པ་གུན་ན་ལུད་པོ་ཡང་བཀོལ་ཉན་ཅེས་ཅོ་ཅེས་ཨིན་ནོག་ཡ་ལེ། སྔུན་ལ་བདེ་སྤྱོད་དེ་ནང་ནེ་ལུད་པོ་ང་ཏང་ཕིངས་ཏེ་ཏེ་ནེ་ང་ཏང་ཞིང་བད་པ་གུན་ནི་བཀོལ་ལ་ནོག་ཡ་ལེ། ཏེ་ནེ་ཀུ་ལེ་ཀུ་ལེ་ང་ཏང་དུས་སི་འགྱུར་བ་ནང་ཉམ་པོ་ང་ཏང་ཆུ་ཅན་ཏེ་ཅོ་བཀོལ་ཅེས་ཤུ་རུ་ཅོས་ཏེ་ནོག་ཡ་ལེ། ཏེ་ནེ་ཨིན་ན་ཏེ་ཅོ་ཏེ་ང་ཏང་ལུད་པོ་ང་ཏང་སེབ་ཊིག་ཊེང་ཀི་ནང་ཆ་ནོག་ཡ་ལེ། ཏེ་ནེ་ཨི་སེབ་ཊིག་ཊེང་ཀི་ནང་ནེ་ང་ཏང་ལུད་ཕིང་ཅེས་སི་གྲ་སྒྲིག་པོ་ང་ཨེ་ཅོས་ཏེ་ཡོད་ལེ། ཀ་ནང་བཞིན་ཏེ་ནེ་ང་ཏང་མོ་ཊར་འཁོར་ལོ་ཡོངས་ཏེ་ང་ཏང་སེབ་ཊིག་ཊེང་ཀི་ནང་ནེ་ལུད་པོ་ཕིངས་ཏེ་ཏེ་ནེ་ཨི་ཀ་ཕི་ཀལ་སི་ལཇ་ཊི་རིཊ་མེནཊ་པི་ལཱནཊ་ཁྱེར་ར་ནོག་ཡ་ལེ། ཏེ་ནེ་ཨི་ཕི་ཀལ་སི་ལཇ་ཊི་རིཊ་མེནཊ་པི་ལཱནཊ་པོ་ཁོར་ཡུག་ནང་མཐུན་པ་ཅོས་ཏེ་ཡོད་ལེ། ཏེ་ནེ་ཨི་ནང་ང་ཏང་པུ་ར་གྲེ་བི་ཊི་བེ་སི་སི་ཊེམ་ཅིག་ཡོད་ལེ། ཏེ་ནེ་ཨི་པི་ལཱནཊ་པོ་ང་ཏང་འཕྲུལ་འཁོར་མ་ནེ་མ་འཕྲུལ་ལ་ནང་མི་ངུ་ནང་ལུད་ལ་ལག་པ་མ་རྩེ་ཡ་ཏེ་ནེ་ཡོ་འགྲུལ་ཏེ་ནོག་ལེ། ཏེ་ནེ་ཨི་པི་ལཱནཊ་ནང་ང་ཏང་ལུད་རྡོག་རྡོག་ནང་ཆུ་སོ་སོ་ཆ་ནོག་ལེ། ཏེ་ནེ་ང་ཏང་ཨི་ལུད་རྡོག་རྡོག་པོ་མི་ཊར་ 1 གི་ཐུན་ནི་ཀ་ལེབ་བ་ཅིག་ཏེ་ནེ་ང་ཏང་ཨི་ཡོ་ཕིངས་ཏེ་ཏེ་ནེ་ང་ཏང་ཨི་ཡོ་ལུད་སྐམ་པོ་ཅོས་ཏེ་ཏེ་ནེ་བཀོལ་ཉན་ན་ནོག་ཡ་ལེ། ཨིན་ན་ཙོགས་ལ་ང་ཏང་ཆུ་བིང་ཁན་པོ་ཀའོ་ང་ཏང་གྲེ་ཝ་ཊར་ཟེར་ར་ནོག་ལེ། ཡོ་ང་ཏང་ཙ་པིག་ཞིག་ UV ཊི་རིཊ་མེནཊ་ཅོས་ཏེ་ཏེ་ནེ་ང་ཏང་ལག་ཙུགས་ནང་མེན་ཏོག་གུན་ན་བཀོལ་ཐུབ་བ་ནོག་ལེ། ཀ་ས་ལེ་ཕུན་ཚོགས་མོ་ལེ། ཏེ་ནེ་ཡོ་མ་ལྡེ་མོ་རག་ད་ང་ཏང་བཟོ་ཐབས་སྤེ་ན་ང་ཡང་ན་ང་ཏང་མི་གུན་ཀྱང་ད་ཏེ་ཀ་ལག་རྩེ་མ་གོས་ས་ཏེ་ནེ་མི་གུན་ལ་རྩོག་པོ་ཆ་མ་ཅུག་ག་ལ་ཁ་ཏང་མོ་ཊར་འཁོར་ལོ་རྒྱུད་དེ་ཁྱེར་ཉན་ན་རག། གཉིས་པ་ཁྱེར་ན་ང་ཏང་འཕྲུལ་འཁོར་མ་ནེ་མ་བཀོལ་ལ་ཏེ་ནེ་ཁོ་རང་རང་བཞིན་ལ་ཏེ་ནེ་གློག་ཤུགས་སང་མ་ནེ་དགོས་དོམ་མེད་པ་ལ་ཏེ་ནེ་ཨི་བདེ་ཆོད་ན་བིང་ཁན་ནི་རྡོག་རྡོག་རིགས་ཏེ་ནེ་སིང་སིང་རིགས་ཁོ་རང་རང་བཞིན་ལ་ཏེ་ནེ་སོ་སོ་བེས་ཏེ་ཏེ་ནེ་ཡང་རྟིང་མཇུག་པའི་ཀ་ཏེ་ནེ་ཏེ་ལུ་བིང་ཁན་གུན་ཏེ་ནེ་ཡང་ང་ཏང་སྒོ་ལྕང་ལག་སུ་གུན་ལ་བཀོལ་ཐུབ་ཅེས་ཤིག་ཏེ་ནེ་སྐབས་མ་ལྡེ་མོ་རག། ད་ཕུན་ཚོགས་མོ་ལེ། ད་ཏེ་ཀ་ན་ང་ཏང་དྲི་བ་ཏེ་བོ་ལངས་སེ་ནག་པ་ལེ། ད་དག་ས་ང་ཏང་ཨི་ཁང་པ་ཁང་པའི་ནང་ན་ཏེ་སེབ་ཊིག་ཊེང་ན་ཟུམ་སེ་ཁྱེར་ཙ་ནེ་ཏེ་བོ་ལ་ཏེ་ནེ་ཀ་ཟུག་ཤིག་ངེ་ཅང་ཡ་ང་ཏང་ཏེ་ཀ་མི་གྲོང་པ་རེ་རེ་ཏེ་ནེ་ལོན་མོལ་དགོས་ཤེས་ཨིན་ནོག་ག། ཡ་ངེ་ཅང་རང་ཡ་ཏེ་ནེ་ཡ་འཐུས་མི་ཡ་གཞུང་གི་འཐུས་མི་རིགས་ཡོངས་ཏེ་དྲི་སོ་ས་ལ་ནོག་ག། ང་ཏང་ཕིངས་སེ་ཁྱེར་ཅེས་སི་ཏེ་ནེ་ཚིར་ཀ་བོ་ཀ་ཟུག་ཤིག་ཀྱག་ལེ། ཨི་ FSTP པི་ལཱནཊ་པོ་ང་ཏང་བླུ་ཝ་ཊར་ཀམ་པ་ནི་ཟེར་ཁན་ཅིག་གི་ public private partnership མུ་ནི་སི་པལ་ཀོ་མི་ཊི་ལེ་ཉམ་པོ་ཧྲུལ་ཏེ་ནོག་ཡ་ལེ། ཏེ་ནེ་ང་ཏང་ཧོ་ཊེལ་ནང་གེ་སི་ཊ་ཧའུས་མུ་ནི་སི་པལ་ཀོ་མི་ཊི་ལེ་ཉམ་པོ་རེ་ཇིས་ཊར་ཅོ་ཨ་ཅིག་ཏེ་ནེ་ང་ཏང་རིན་ཅིག་བོར་ཏེ་ཡོད་ཀྱག་ཡ་ལེ། ཏེ་ནེ་ཡོ་ང་ཏང་ 3500 rupees per trip ཁྱེར་ར་ནོག་ཡ་ལེ། པར་ཊི་རིབ་དོན་དག་པོ་ལན་ཅིག་ཁྱེར་ཅེས་སི་ག་ལ་ལེ། ཨོ་ལེ། ཀ་ས་ཀ་ས། ཏེ་ནེ་ཏེའོ་མན་ཏེ་ཡ་ལེ། ང་ཏང་སུའི་ཨི་སར་བིས་པོ་ཨ་ཝེལ་ཅོ་ཨིན་སམ་ན་ང་ཏང་ཨི་ཧེལཔ་ལའིན་ནམ་བར་ཅིག་ཡོད་ཀྱག་ཡ་ལེ། ཏེ་ནེ་ཨི་ནམ་བར་པོ་ངས་ཞུ་ན་ 1800-270-8011 ཨིན་ནོག་ཡ་ལེ། ཏེ་ནེ་ཨི་ཀོལ་སེན་ཊར་རི་ཀ་ང་ཏང་ཕོན་ཅོས་ཏེ་ཏེ་ནེ་ང་ཏང་ཕི་ཀལ་སི་ལཇ་ཊི་རིཊ་མེནཊ་པི་ལཱནཊ་ཊི་སར་བིས་ནེན་ཉན་ན་ནོག་ལེ། ཏེ་ནེ་ཨིན་ན་མན་ཏེ་ཡ་ལེ་ཨི་བླུ་ཝ་ཊར་ཀམ་པ་ནི་ནང་མུ་ནི་སི་པལ་ཀོ་མི་ཊི་ལེ་དང་པོ་རང་པབ་ལིག་པ་རའི་ཝེཊ་པཱར་ཊ་ནར་ཤིབ་ཅིག་ཨིན་ནོག་ལེ། ཨིན་ན་ཕི་ཀལ་སི་ལཇ་ཊི་རིཊ་མེནཊ་པི་ལཱནཊ་ཧྲུལ་ཅེས་ཨིན་ན་ཡ་ལེ། ཨིན་ན་མན་ཏེ་ང་ཏང་ཨི་སག་ཤན་ཊྲག་ཀ་མོ་ཊར་འཁོར་ལོ་ང་ཏང་ཁང་པ་ངུ་ན་ཡོངས་ཏེ་ཨི་ལུད་པོ་ཕིང་ང་ལེ། ཏེ་བོའི་ཕིའ་ང་ཏང་ཧྲང་ཆུན་ཆུན་ནི་ན་ལེབ་ཅེས་སི་ཕིའ་ང་ཏང་ཌབལ་བུ་སི་ཊིང་པམ་ཅིག་ཨིན་ཝེནཊ་ཅོས་ཀྱག་ལེ། ཀ་བོའི་ཕིའ་ང་ཏང་ཨམ་རུད་ཨ་ཝར་ཌ་ཡང་ཐོབ་སྟེ་ནོག་ལེ། ཏེ་ནེ་མ་ལྡེ་མོ་རག། ཏེ་ནེ་ཨི་འཆར་གཞི་བོ་སྔན་མ་ཨིན་ན་ཏེ་ནེ་ང་ཏང་རང་ཨིན་ཏེ་ནེ་ལུགས་སྲོལ་ལི་བདེ་ཆོད་བཀོལ་ཅེས་ཡོད་ཀྱག། ཀ་བོ་ཁྱེར་ན་ང་ཏང་རང་ཡང་ཞིང་དང་ཚ་གུན་ལ་བཀོལ་ཐུབ་བ་པིན། ད་དུས་སི་འགྱུར་བ་ནང་ཉམ་པོ་ང་ཏང་ཆུ་བཏང་ཅེས་སི་བདེ་ཆོད་ཅིག་བིང་། ཏེ་ནེ་ད་དག་ས་ང་ཏང་ཏེ་བདེ་ཆོད་དི་ཆུ་གུན་ཀ་བོ་ང་ཏང་དག་ས་ངེ་ན་མོལ་ལ་ཙོགས་ལ་ཏེ་ནེ་སེབ་ཊིག་ཊེང་ངི་ནང་ཆ་ན། ཏེ་ནེ་ད་སེབ་ཊིག་ཊེང་ངི་ནང་ཏེ་ནེ་སུ་སུ་ཡང་སེབ་ཊིག་ཊེང་ཁོ་རི་ན་ཁ་ཆ་ཞིག་ན་མི་ཁ་ཆ་ཞིག་ཡོངས་བཏང་པ་སང་ན་ཏེ་ན་ཡོག་ག་བུད་ཀ་ནུན་ཏེ་ནེ་ང་ཏང་སེ་ཐིལ་ལ་སོང་སྟེ་ཏེ་ནེ་སེ་ཡོག་ག་ཆུ་གུན་རྩོག་པོ་ཅིག་ཆ་ཅེས་སི་མ་ཡང་འཇིགས་སྣང་ཆེན་མོ་ཞིག་ཡོད་དེ་ནོག། ད་ང་ཏང་ཨི་ངེ་ཅི་ཏེ་ནེ་དག་ས་ང་ཏང་གཞུང་དང་ཟུང་འབྲེལ་ལ་ཨི་འཆར་གཞི་ནང་ལོགས་ཀ་ཏེ་ནེ་སེ་ཡོག་གི་ཆུ་གུན་ཏེ་ནེ་ཝ་ཊར་སེ་ནི་ཊེ་ཤན་ཞུས་པ་སང་ན་ཏེ་ནེ་ཆུ་གུན་ལགས་མོ་ཅོ་ཅེས་སི་ཐོག་ག་ཏེ་ནེ་ངེ་ཅི་ཨི་འཆར་གཞི་ནང་ང་ལ་སི་རིག་ཧྲུལ་ལེན་ཡོད་དེ་མེད་ལེ། དྲི་བ་བོ་མ་ལྡེ་མོ་དྲི་ཡ་ཛད་ལེ། ཏེ་ནེ་མི་མང་པོ་ང་ཏང་ཨི་སེབ་ཊིག་ཊེང་ནང་སོག་པིཊ་ན་ཅི་ཁྱད་པར་ཡོད་ཏེ་རྒྱུས་མེད་འགྲོ་ཡ་ལེ། སོག་པིཊ་ཟེར་ན་ཡ་ལེ་ང་ཏང་སེ་ཐིལ་ལ་ཀོང་ཀྲོ་དུས་ཏེ་ཏེ་ནེ་ང་ཏང་ལྡོ་སིག་སྟང་ནོག་ལེ། ཏེ་བོ་ང་ཏང་སོག་པིཊ་ཟེར་ར་ནོག་ལེ། ཏེ་ནེ་སེབ་ཊིག་ཊེང་གི་ནོག་ལེ་ཀའོ་ང་ཏང་སི་མེནཊ་ཉམ་པོ་ལྡེ་མོ་ཅོས་ཏེ་ཐིབ་ཀ་ག་ནོག་ལེ། ཏེ་ནེ་སོག་པིཊ་ཏེ་བཞག་སྟེ་ང་ཏང་ཆུ་རྩོག་པོ་ང་ཏང་གྲེ་ཝ་ཊར་ནང་བླེག་ཝ་ཊར་ཟེར་ཁན་བོ་ང་ཏང་སེ་ན་སོང་སྟེ་སེ་ཐིལ་ལི་ཆུ་བོ་ང་ཏང་སོག་པོ་ཅོ་ནོག་ཡ་ལེ། ཏེ་ནེ་དང་དེ་རིང་མི་མང་མང་པོས་བོར་ཝེལ་ལི་ཆུ་གུན་ཕིངས་ཏེ་བཀོལ་ཏེ་ནོག་ཡ་ལེ། ང་ཏང་འཐུང་ཆུ་ཟེར་ན་ང་ཏང་ཚས་ལ་བཏང་ན་ཅི་ཅོ་ནང་ཏེ་ནེ་ལེ་དེ་གི་ང་ཏང་ Technical University of Munich ཉམ་པོ་ཨན་ཌར་གྲའུནཌ་ཝ་ཊར་སི་ཊ་ཌི་ཞིག་ཅོས་ཏེ་ནོག་ལེ། ཏེ་ན་ང་ཏང་འཐུང་ཆུའི་ཕིའ་རྒྱལ་ལ་མ་བིང་ཏོག་ཡ་ལེ། ཏེ་ཕིའ་ང་ཏང་སེབ་ཊིག་ཊེང་ཅོ་ཅེས་པོ་མ་ཁག་ཅན་ནོག་ལེ། ཀ་ས་ལེ། ཏེ་ནེ་ང་ཏང་དག་ས་མི་མང་ཀུན་ལ་བདེན་པ་ཐུགས་རྒྱུས་མེད་འགྲོ། སུ་སུ་ཨ་ཏེ་ནེ་སོག་པིཊ་ཞུ་ན་ཁ་ཏང་ཨར་དར་སིག་པོ་བཏང་སེ་ནང་ཏེ་ནེ་ཆུ་གུན་ཁྱིལ་ལེ་ཏེ་ན་ཀ་སག་སེ་བོར་ཅེས་པོ་མེད་ཀྱག། ཀ་བོ་ཁྱེར་ན་ཁ་ཏང་རྐྱང་ ཀྱང་ད་སའི་ཡོག་ག་ཆ་ཅེས་པེ་བྱས་ཏེ་ཏེ་ནེ་སའི་ཡོག་གི་ཆུ་བཙོག་པོ་སོང་པ་ཏེ་ནེ་མི་མང་ཀུན་ལ་འཐུང་ཅེས་སི་ཕི་ཡ་ཏེ་ནེ་མ་ཡིད་ཚིམས་པོ་ཅིག་མེད་དེ་ནོག། ཏེ་ན་བོ་ཧ་གོ་སྟེ་ཏེ་ནེ་མི་མང་ཀུན་ནི་ཙམ་ཐུབ་ཨིན་ནང་ཏེ་ནེ་རང་རང་ངི་ཁང་པ་གསར་བཞེངས་ཅིག་ནམ་ཅིག་མཛད་ད་ནང་མཉམ་པོ་སེབ་ཊིག་ཊེང་ཆ་ཚང་ཅིག་ག་ལ་ཀ་བོ་ཁེ་ནང་ཏེ་ནེ་བདེ་ཆོད་དི་ཆུ་ནང་ས་ཚང་མ་ཏེ་ནེ་ཁ་ཆས་པོ་ཏེ་ནེ་དམ་པོ་མཉམ་པོ་འཇོག་དགོས་ཤེས་པོ་མ་ཁག་ཅན་རག། ཏེ་ནེ་ད་ང་ཏང་འི་འཆར་གཞི་བོ་ཏེ་ནེ་ང་ཏང་མུ་ནི་སི་པ་ལི་ཊི་དང་མཉམ་པོ་ཟུང་འབྲེལ་ལ་འི་བོ་ཧྲུལ་ཨིན་རག། ད་མུ་ནི་སི་པལ་ཀ་མི་ཊི་ཞུས་པ་སང་ན་ང་ཏང་འི་བོ་ཁེ་ནང་མུ་ནི་སི་པལ་ཀ་མི་ཊི་ཁོར་ཁོར་རི་ནང་ཡང་ན་ང་ཏང་གླེ་གྲོང་ཁྱེར་གཅིག་པའི་ནང་ང་ཏང་མ་གཏོགས་འི་འཆར་གཞི་བོ་མ་འགྲུལ་ལ་ཨིན་ནོག་ཡ། ཏེ་ནེ་ངེ་ཅག་ཡོང་ཅེས་ཅན་ནི་དུས་ཀུན་ནི་ནང་ང་ཏེ་ནེ་གླེ་གྲོང་ཁྱེར་གཅིག་པོ་མན་པ་ཡ་གླེ་ནེ་ང་ཏང་ཐག་རིང་སི་ཡུལ་ཁག་ཀུན་ཙོགས་ཀུན་ལའང་ཏེ་ནེ་ངེ་ཅག་འི་འཆར་གཞི་ཧྲུལ་ཅེས་སི་འཆར་གཞི་ཡོད་ད་འོང་ལ་ཇུ། འོ་ན་ལེ་ཏེ་ནེ་ང་ལ་ཞུ་ཀ་ནེ་ནང་བཞིན་ང་ཏང་དག་ས་པྲོ་ཇེཀ་ཉིས་ཀ་ཡོ་རོ་པི་ཡན་ཡུ་ནི་ཡན་ནི་པྲོ་ཇེཀ་ནང་བོར་ཌར་པྲོ་ཇེཀ་ཉིས་ཀ་ང་ཏང་གྲོང་ཁྱེར་རི་ཕི་ཡ་མ་ནེ་མ་ནོག་ཡ་ལེ། ཏེ་ནེ་འི་ཡོང་ཅེས་ཅན་ནི་དུས་ཟེར་ན་ཏེ་ནེ་ང་ཏང་ཀར་གིལ་ལའང་འི་འཆར་གཞི་ངོ་ཁྱོང་ཅེས་ཨིན་ནོག་ལེ། ཏེ་ནེ་ད་ཨིན་ན་ཟུག་ང་ཏང་ལ་དྭགས་སི་སྒམ་ཡུལ་ཐག་རིང་ཀུན་ནི་ནང་ང་མར་དོ་སི་ཡང་ང་ཏང་འི་ཙོགས་སི་ཝེསི་ཊརན་ཊོ་ལེཊ་པོ་མ་ཉུང་ངུན་འགྲིག་མི་ནི་མ་བཀོལ་ལ་ནོག། རང་རང་ཡང་ཏེ་ནེ་སྔན་སྔོན་མའི་ལུགས་སྲོལ་ནང་བཞིན་བདེ་ཆོད་པོ་བཀོལ་ལིན་ཡོད་པ་སང་ན་ཏེ་ནེ་འདི་ཙམ་ཞིག་ང་ཏང་དགོས་འདོད་མང་ཤོས་ར་མེད་འགྲོ་པ་འོང་ལེ། འོ་ན་ལེ། ཏེ་ནེ་ཨིན་ན་འཆར་གཞི་ཁག་ཅིག་གི་ནང་ང་ལེ་ཏེ་གི་མུ་ནི་སི་པལ་ཀ་མི་ཊི་ལེ་མཉམ་པོ་ས་ཕའི་ཀ་རམ་ཅ་རི་ཀའོ་ཟེར་ན་ང་ཏང་མུ་ནི་སི་པལ་ཀ་མི་ཊི་ལེ་ལས་བྱེད་པ་ཚང་མ་ཨིན་ལེ། ཁོང་ངི་ཕི་ཡ་ངའི་ཊྲེ་ནིང་བཏང་སྤིན་ཡ་ལེ། ཏེ་ནེ་ཊྲེ་ནིང་ཅིག་ཅིག་ཁམས་བདེ་དྲང་པོ་བོར་ཅེས་སི་སྐོར་ལ་སྦྱོང་བརྡར་བཏང་སྤིན་ལེ། ཏེ་ནེ་ཡང་ཊྲེ་ནིང་ཅིག་ཅིག་ངའི་ཁང་པའི་ནང་ང་ཁྱིམ་ས་སོ་སོ་ཅོས་ཏེ་བོར་ཅེས་ཙམ་ཞིག་ཁག་ཅན་ཨིན་ཏེ་བོའི་སྐོར་ལ་ཨིན་པིན་ལེ། ཏེ་ནེ་འི་བོ་མན་པ་ཨིན་ན་ས་ཕའི་ཀ་རམ་ཅ་རི་མུ་ནི་སི་པལ་ཀ་མི་ཊི་ལེ་ལས་བྱེད་པ་ཨིན་ལེ། ཁོང་ངི་ཕི་ཡ་ངའི་ཁྲུས་ཁང་ནང་བདེ་ཆོད་རྩིག་གིན་ཡོད་ལེ། ཏེ་ནེ་རེ་བ་རག་ལེ་འི་བོ་མགྱོགས་པ་འགྲུབ་ཨིན་ལེ། ཏེ་ནེ་ཏེ་ན་ཙོགས་ལ་ངའི་མུ་ནི་སི་པལ་ཀ་མི་ཊི་ལེ་ཟུང་འབྲེལ་ལ་སི་པྲེ་མ་ཤིན་ཕོ་གིང་མ་ཤིན་ནང་ཁོང་ངི་ལས་བྱེད་པ་ངུན་ན་ཀེ་མི་ཀལ་པྲོ་ཊེག་ཤན་སུཊ་ཟེར་ར་ཙོགས་གམ་བུཊ་གླབ་སི་ཏེ་ཚང་མ་གྲ་སྒྲིག་ཡོད་ལེ། དག་ས་མུ་ནི་སི་པལ་ཀ་མི་ཊི་ཏེ་ནེ་ཊི་པར་བརྒྱུད་དེ་སྒོ་སྒོ་སོང་སྟེ་རང་རང་ཁྱིམ་ས་གུན་ཏེ་ནེ་ང་ཏང་བསྡུམས་ཏེ་ཁྱོང་ནོག་ལ་ཇུ། ད་ཁྱོང་ཙ་ན་ང་ཏང་མི་མང་ཀུན་ནི་ཏེ་ནེ་ཁྱིམ་ས་གུན་ག་ཁེ་ནང་ཤེལ་ལི་རིགས་ཁོ་རང་ཏེ་ནེ་ཤུག་ཏེ་དི་རིགས་ཁོ་རང་ཏེ་ནེ་ཡང་ཡང་བཀོལ་ཉན་ཅེས་ཅན་ནི་རིགས་གུན་ཁོ་རང་སོ་སོ་ཕེས་ཏེ་སལ་དགོས་ཤེས་པོ་ཏེ་ནེ་ཙམ་ཞིག་ཁག་ཅན་འདུག་ལེ། ཀ་ས་ལེ། ཏེ་ནེ་ང་ཏང་འི་ཁྱིམ་ས་སོ་སོ་ཅོ་ཅེས་པོ་མ་ཁག་ཅན་ཨིན་ནོག་ཡ་ལེ། ཏེ་ནེ་ངན་ལ་ཡ་ལེ་ང་ཏང་མུ་ནི་སི་པལ་ཀ་མི་ཊི་ལེ་ཁྱིམ་ས་བསྡུམས་ཏེ་ཏེ་ནེ་ང་ཏང་བམ་གར་ལ་ཁྱེར་ར་ནོག་ཡ་ལེ། ད་དག་ས་ང་ཏང་མུ་ནི་སི་པལ་ཀ་མི་ཊི་པྲོ་ཇེཀ་སོ་མའི་ནང་བཞིན་ཏེ་ནེ་ཡོང་ཅེས་ཅན་ནི་དུས་ཟེར་ན་ང་ཏང་མུ་ནི་སི་པལ་ཀ་མི་ཊི་ལེ་འི་ཁྱིམ་ས་གུན་ང་ཏང་ཁང་པ་ཁང་པ་ནེ་བསྡུམས་ཏེ་ཏེ་ནེ་ཁྱིམ་ས་སོ་སོ་ཅོ་ཅེས་སི་ན་སེ་ཀ་ཁྱེར་ཅེས་ཨིན་ནོག་ཡ་ལེ། ཏེ་བོའི་ཕི་ཡ་ང་ཏང་གྲོང་པ་གྲོང་པའི་འི་ཁྱིམ་ས་བོ་ང་ཏང་ཆོག་ཤེས་མོག་ཤེས་མ་ཅོ་ཨ། ཏེ་ནེ་ང་ཏང་ཁྱིམ་ས་ལོམ་པ་ནང་ཁྱིམ་ས་སྐམ་པོ་སོ་སོ་ཅོས་ཏེ་བཏང་ཅེས་པོ་མ་ཁག་ཅན་ཨིན་ནོག་ལེ། ཏེ་ནེ་འི་བོའི་བྱས་ཏེ་ང་ཏང་འི་སོ་མ་ན་སེ་ཀ་ཁྱིམ་སའི་གྲ་སྒྲིག་པོ་བདེ་མོ་ཆ་ཅེས་ཨིན་ནོག་ལེ། དག་ས་ང་ཏང་གཟིགས་ཤེས་ལ་ཏེ་ནེ་ཊི་པར་གུན་ནི་ནང་ཙམ་ཞིག་ཁྱིམ་ས་བིང་ངེད་ཏེ་ཚང་མ་ཁྱེར་ནང་ང་ཏང་དི་སྐྱིད་ཙ་ལེ་ཡོག་ཡོད་ཀ་ནེ་བམ་ག་རི་ཀ་ཏེ་ནེ་ཕྱོགས་བཞི་ག་སྤུན་ཡོད་ཁན་དང་ཏེ་ནེ་ཏེ་གུན་མེ་ཡ་ཏུག་ཙ་ན་དུད་པ་བིངས་ཏེ་ཁོར་ཡུག་མ་གནོད་སྐྱོན་མ་ཆེན་མོ་ཞིག་ང་ཏང་སླེབས་ཡོད་ཁན་བོ་ང་ཏང་གཟིགས་སྲིད་པིན། ད་ཏེ་ནེ་གཞུང་ཚིགས་གྲ་སྒྲིག་པའི་ཕྱོགས་ནེ་ཏེ་ནེ་འི་བོ་ཁྱེར་ནང་གཞན་ན་ས་ཞིག་གི་ཀ་ཁྱེར་ཏེ་ཏེ་ནེ་ཁྱིམ་ས་གུན་སོ་སོ་ཕེས་ཏེ་ཏེ་ནེ་རུལ་ཐུབ་ཅེས་ཅན་གུན་ཏེ་ཚང་མ་སོ་སོ་ཕེས་ཏེ་བོར་ཅེས་སི་ཏེ་ནེ་གྲ་སྒྲིག་རག་ཏེ་བོ་ཁྱེར་ནང་ཡང་ང་ཏང་ལ་དྭགས་དང་དམིགས་བསལ་ལི་གླེ་གྲོང་ཁྱེར་རི་ཏེ་ནེ་མཐའ་འཁོར་ལགས་མོ་བུ་ཤེས་སི་ནང་ང་ཏེ་ནེ་མ་ཡང་ཁག་ཆེན་མོ་ཞིག་གྱུར་ཅེས་རག། ཕུན་ཚོགས་མོ་ལེ། ཏེ་ནེ་ད་ང་ཏང་ལ་དྭགས་པོ་ཧ་ལ་ལེ་ཏེ་ནེ་སྔོན་ནེ་ལོ་ཁ་ཅིག་ནེ་ཕར་ལ་ཏེ་ནེ་ང་ཏང་སྐོར་གཡེང་སྤེ་རྩོན་ན་མ་རྩ་ཅན་ཞིག་གྱུར་ཡིན་ཡོད་ཅེས་པེ་བྱས་ཏེ་ད་ང་ཏང་དབྱར་དུས་སི་ནམ་ཟླའི་རིང་ལ་ཏེ་ནེ་ཡུལ་ལི་ཁག་སོ་སོ་མ་ཚད་ཏེ་ནེ་འཇིག་རྟེན་ནི་ཡུལ་མང་པོ་ཞིག་ནང་ང་ཏང་སྐོར་གཡེང་པ་མ་མང་པོ་ཞིག་ལྟ་སྐོར་ལ་སྐྱོད་ད་ནོག། སེམས་གཡེང་ལ་སྐྱོད་ད་ནོག། ཏེ་ནེ་ཏེ་དུས་ལ་ཏེ་ནེ་སྐོར་གཡེང་པ་གུན་ཏེ་ནེ་ཊེ་ཀིང་ང་སྐྱོད་དུས་ཡ་སའིཊ་སིང་ང་ཏེ་ནེ་སྣ་ས་སྣ་ས་ཀ་སྐྱོད་དུས་ཏེ་ནེ་ཁྱིམ་ས་ཏེ་ནེ་ཤུག་ཏེ་རི་རིགས་ཆུའི་བོ་ཊལ་རི་རིགས་ཙོགས་མ་མང་པོ་ཁོང་སྣམས་ཏེ་སྐྱོད་ད་ནོག། ཏེ་ནེ་ཏེ་གུན་ཡང་ཏེ་ན་སྣ་ས་ཀ་ཕངས་ཏེ་སྐྱོད་ན་ཏེ་ནེ་ཡང་མཐའ་འཁོར་གུན་སོག་པོ་ཆ་ཅེས་སི་ཏེ་ནེ་ང་ཏང་ཉེན་ཁ་ཡོད་དེ་ནོག། ཏེ་ནང་ཅིག་ཏེ་ན་མཉམ་པོ་ཏེ་ནེ་ང་ཏང་ལ་དྭགས་སི་ནང་ང་ཏེ་ནེ་སྔོན་ནེ་མ་ན་ལོ་མང་པོ་ཞིག་ནེ་ཕར་ལ་ཤུག་ཏེ་རི་རིགས་པོ་ད་བཀོལ་ཅེས་སི་ཀ་དགག་བྱ་བཏང་སྟེ་ཡོད་དེ་ནོག། ཨིན་ནའང་ད་ཕྱོགས་ཅིག་ནེ་ང་ཏང་ལྟ་ན་དང་དེ་རིང་ང་ཏེ་ནེ་པེ་ཀེ་རི་རིགས་ཡང་ན་དུམ་སྐོག་གི་རིགས་མ་མང་པོ་ཞིག་ཏེ་ནེ་ཡང་ཤུག་ཏེ་དེ་ན་ཡོད་དེ་ནོག་ལེ། ད་ཏེ་གུན་དགག་ཅེས་སི་ཐོག་ག་ཏེ་ནེ་ཉེ་རང་ཀ་ཟུག་ཞིག་མོལ་ལེ་ནོག་ལེ། ཏེ་ནེ་ཡ་ལེ་སྐོར་གཡེང་པ་ནང་མཉམ་པོ་ང་ཏང་ཡུལ་ལ་རྒྱ་རྒྱས་མ་མང་པོ་སོང་སྟེ་ནོག་ཡ་ལེ། ཨིན་ནའང་མཉམ་པོ་མཉམ་པོ་ང་ཏང་ཡུལ་ལ་ཁྱིམ་ཚང་མ་མང་པོ་སོང་སྟེ་ནོག་ཡ་ལེ། སྤེ་ཅོ་ན་ཡ་ལེ་དབྱར་དུས་སི་སི་ཟན་ཅིག་ཅིག་གི་ནང་ང་ཏང་ཡུལ་ལི་ནང་ 30,000 ཆུའི་བོ་ཊལ་བཀོལ་ལ་ནོག་ཡ་ལེ། ཨིན་ན་མན་ཏེ་ང་ཏང་ཇུས་སི་བོ་ཊལ་ཟེར་ན་ང་ཏང་ཅིབ་སི་པེ་ཀེཊ་ཟེར་ཁན་ཙོགས་ཏེ་ནེ་ཨིན་ན་ཙོགས་ལ་མ་མང་པོ་ཁྱིམ་ས་ཨིན་ནོག་ཡ་ལེ། ད་ངེ་ཟེར་ཅེས་སི་དོན་དག་པོ་ཡུ་ཨིན། ཏེ་ནེ་ང་ཏང་ཙམ་ཡང་ང་ཏང་ཡུལ་ལི་ནང་ ཏང་སྨན་ཁང་ནི་ཁར་ཇི་གུན་དོན་ན་ཛད་ལེ། ཏེ་ནེ་ང་ཏང་པེ་ཀེཇ་ཕུཌ་ང་ཏང་ཙམ་ཉན་ཉུང་དོན་ན་ཛད་ལེ། ཀ་ས་ཏེ་ནེ་བདེན་པ་ཉེ་རང་མོལ་མོལ་ལ་ཏེ་ནེ་ང་ཏང་ཙམ་ཉན་ཨིན་ནང་ང་ཏང་རང་ངི་རང་ཐོན་ནི་ཟས་དོན་ཅེས་ཏེ་ནེ་རང་ཐོན་ནི་གོས་གོན་ཅེས་དང་ཏེ་ནེ་ཇང་ཕུཌ་ཡང་ན་ཏུམ་སྐོག་ན་ཡོད་ཁན་ནི་ཏེ་ནེ་རིགས་གུན་མ་ནམ་ཙམ་ཉན་ཉུང་དོན་ཅེས་པོ་མ་ཁག་ཅན་ཨིན་ནོག། ཀ་བོའི་ཞེས་ཏེ་ང་ཏང་ཁམས་ཟས་གང་མ་གནོད་པོ་ནོག་པ་ལ་ཇུ། ཉེ་རང་མ་ལྡེ་མོ་མོལས་ལེ། ཏེ་ནེ་ང་ཏང་རང་གོས་གོན་ཅེས་པོ་མ་ཁག་ཅན་ཨིན་ནོག་ཡ་ལེ། ཅི་ཡ་ཟེར་ན་འི་ཕེ་ཤན་ཨིན་ཌས་ཊྲི་བོ་ང་ཏང་ཁོར་ཡུག་སོག་པོ་ཅོ་ཁན་ནི་ན་ཨང་ཉིས་པེ་ཀ་ཡོང་ནོག་ལེ། ཏེ་ནེ་ང་ཏང་ཨིན་ན་རུ་དོད་ཁན་ནི་གོས་ལག་གུན་ང་ཏང་ཏན་ཇི་ཅན་ནང་ལུས་ལ་ཕན་པོ་ཨིན་ནོག་ལེ། ཏན་ཏན་ལ་ད་ཕེ་ཤན་ཨིན་ཌས་ཊྲི་ན་ཏེ་ནེ་ཏུས་ནང་ཉམ་པོ་ཏེ་ནེ་ལོ་ལོའི་ཀ་མ་ཚད་པེ་ཏེ་ནེ་ཡང་ཡར་རྒྱས་ཅན་ཡུལ་གུན་ནི་ནང་ཏེ་ནེ་ཏུས་ཚོད་ཏུས་ཚོད་དི་ནང་ཏེ་ནེ་གོན་ལག་གོན་བཟོ་ཙོགས་གུན་ཏུས་ནང་ཉམ་པོ་གྱུར་ཨིན་ཆ་ཅེས་པེ་ཞེས་ཏེ་ཏེ་ནེ་ཏེ་ན་ནང་བཞིན་ལ་གོས་ལག་གུན་ནང་ཐོན་སྐྱེད་མ་མང་པོ་ཞིག་ཅོ་གོས་ཤེས་པེ་ཞེས་ཏེ་ཏེ་ནེ་ཁོར་ཡུག་སོག་པོ་ཆ་ཅེས་སི་ཏེ་ནེ་ཡང་ཉེན་ཁ་ཆེན་མོ་ཅིག་ཅིག་ཏེ་ནེ་ང་ཏང་འི་གོས་ལག་ཐོན་སྐྱེད་ཅོ་ཁན་ནི་ཏེ་ནེ་བཟོ་གྲྭ་ཁང་གུན་ཨིན་ནོག། ད་རྟིང་མཇུག་པེ་ཀ་ཏེ་ནེ་ཉེ་རང་མི་མང་གུན་ལ་རྒྱ་གར་གཙང་སྦྲའི་ལས་འགུལ་དང་འབྲེལ་ཏེ་ཅི་མོལ་ལེ་ནོག་མ་ཇུ། ངའི་ཞུ་བ་གཉིས་ཡོད་ལེ་མི་མང་ལ། དང་པོ་ད་ངའི་ཏེའོ་ཞུ་བ་ཨིན་ལེ། ཏེ་ནེ་ང་ཏང་ཚང་མས་ཁག་ཁུར་ཏེ་ཏེ་ནེ་ང་ཏང་མུ་ནི་སི་པལ་ཀ་མི་ཊི་ལ་རོགས་ཛད་གོས་ཤེས་ཨིན་ནོག་ལེ། ཏེ་ནེ་ཡོལ་ཏུན་ཏེ་ང་ཏང་འི་ཞུ་བ་ཨིན་ལེ་ཀི་ང་ཏང་ཁང་པའི་ནང་ནེ་བིང་ཁན་ནི་ཁྱིམ་ས་གུན་མུ་ནི་སི་པལ་ཀ་མི་ཊི་ལ་ག་རི་ཡོང་ང་ཅིག་ཏེ་ནེ་ང་ཏང་ཁྱིམ་ས་ལོམ་པ་ནང་ཁྱིམ་ས་སྐམ་པོ་སོ་སོ་ས་ལ་ཛད་ལེ། ཏེ་ནེ་ངའི་ཞུ་བ་གཉིས་པ་ཡོ་ཨིན་ལེ། ང་ཏང་མི་རེ་རེ་ཁག་ཁུར་གོས་ཤེས་ཀི་ང་ཏང་ཁྱིམ་ས་ཙམ་ཉན་ཉུང་ཅོ་ཅེས་ཡ་ལེ། ཏེ་ནེ་ང་ཏང་ཁྱིམ་ས་གུན་མི་རེ་རེ་སོ་སོ་ཅོས་ཏེ་ཏང་ཅེས་སི་ལོབས་པོ་གྱུར་ན། ཏེ་ནེ་ང་ཏང་ཁྱིམ་ས་ཡང་བཀོལ་ཉན་ཅེས་སི་གྲངས་ཀ་བོ་མ་རེག་སོང་སྟེ་ཏེ་ནེ་ང་ཏང་ཁྱིམ་ས་ཀའོ་སེ་ན་ཀ་བ་ཏེའོ་ཉུང་ང་རེག་ཆ་ཅེས་ཨིན་ནོག་ཡ་ལེ། ཏན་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 ལེ། ཏེ་ནེ་ཡོ་ང་ཏང་ཁོར་ཡུག་གི་ཕིའ་རྒྱལ་ལ་ཆ་ཅེས་ཨིན་ནོག་ལེ། ཐུགས་རྗེ་ཆེ་ཕུན་ཚོགས་དབང་མོ་ལེ། ཏེ་ནེ་ཉེ་རང་འི་ཌིག་རི་མི་ནང་སྐྱོད་དེ་ཏེ་ནེ་སྭཆ་བྷ་རད་ཨ་བྷི་ཡན་ཏེ་ནེ་རྒྱ་གར་གཙང་སྦྲའི་ལས་འགུལ་ལི་འཆར་གཞིའི་ནང་ལོགས་ཀ་ཏེ་ནེ་ལེ་ཌེག་དང་ཏེ་ནེ་གཞུང་སྲིད་གྲ་སྒྲིག་པ་རང་སྐྱོང་ཚོགས་པ་ཚང་མའི་ཟུང་འབྲེལ་ལ་ཏེ་ནེ་ཀ་ཟུག་འཆར་གཞི་རིགས་ལྡིང་ཨིན་ཡོད། ཏེ་ནེ་ཁྱིམ་ས་གུན་སོ་སོ་ཕེས་ཏེ་བོར་ཤེས་སི་ཚིར་ཀ་ལྡེ་མོ་གུན་ནི་སྐོར་ལའང་ཤད་ད་ཛད། ཏེ་ནེ་ང་ཏང་གླེ་རྫོང་པོ་ཏེ་ནེ་ང་ཏང་གཙང་སྦྲ་ཅན་ནི་ལྗོངས་ཤིག་གི་ཚུལ་ལ་ལག་ཁྱེར་ཐོབ་ཁན་ནི་སྐོར་དང་ཏེ་ནེ་མི་མང་གུན་ལ་ཁྱིམ་ས་གུན་སོ་སོ་ཕེས་ཏེ་བོར་ཤེས་དང་ཏེ་ནེ་རང་ཐོན་ནི་ཅ་ལག་གུན་བཀོལ་ཅེས་གུན་ཙམ་ཞིག་ཁག་ཅན་ཨིན་ཏེ་སྐོར་ལ་ཞིབ་གསལ་མོལ་ལ་ཛད། ཏེ་ནེ་རེ་བ་ཏེ་ན་བ་ཅོན་མི་མང་གུན་ནི་ཏེ་ནེ་ཁྱིམ་ས་གུན་ཀ་རུ་ལ་མ་ཕང་ང་ཏེ་ནེ་ཐ་ན་ཁ་རེ་ཞུ་ཡིག་ཙོགས་ཤིག་ཨིན་ནའང་རང་རང་ཅན་དེ་ནང་སྣམས་ཏེ་ཁྱིམ་ས་ཕང་ཅེས་སི་སྣོད་དེ་ནང་སལ་ཅེས་སི་ལོབས་ཛད་ཅེས་དང་ཏེ་ནེ་མཐའ་འཁོར་གཙང་མ་བོར་ཅེས་ལ་མི་མང་རེ་རེ་ལས་འགན་སྣམས་ཨིན། ཏེ་ནེ་ཉེ་རང་འི་ཌིག་རི་མི་ནང་སྐྱོད་ཅེས་ལ་ཐུགས་རྗེ་ཆེ་ཇུ་ལེ། ཇུ་ལེ། गली मोहल्ले चौराहे सब साफ बनाते चले चलो। हे, अपने घर को सबसे बढ़कर स्वच्छ बनाते चले चलो। सड़कों को चमका के, हर कोना महका के, दुनिया को दे हम दिखा। चलो स्वच्छ बनाए नागदा, चलो स्वच्छ बनाए नागदा। स्वच्छ बनाए नागदा, चलो स्वच्छ बनाए नागदा। अब कचरे की खैर न होगी, मान लिया है, ठान लिया। अब कचरे की खैर न होगी, मान लिया है, ठान लिया। सड़कें गंदी और न होंगी, ठान लिया तो ठान लिया। अपना शहर है ये, दिल है, जिगर है ये, सबको ये दे हम बता। चलो स्वच्छ बनाए नागदा, चलो स्वच्छ बनाए नागदा। स्वच्छ बनाए नागदा, चलो स्वच्छ बनाए नागदा।